ໂອເຄ ມາລະ. ສະບາຍດີ ລູກຫຼານຄົນລາວຄົນໄທຢູ່ໃສກໍແລ້ວແຕ່ ທີ່ຮັກຫອມເສລີພາບ ແລະ ປະຊາທິປະໄຕທຸກໆທ່ານ. ຍິນດີຕ້ອນຮັບທຸກທ່ານເຂົ້າສູ່ລາຍການສຽງປະຊາຊົນລາວ Voice of the Lao People. Welcome to everyone. Bienvenue à toutes et à tous. ສະຫວັດດີຄັບ Bonjour, good morning. ສະບາຍດີ. ຂໍຮ້ອງເພງຊາດໄປເລີຍເດີ. ຊາດລາວຕັ້ງແຕ່ເດີມມາ ຂຶ້ນຊື່ລືຊາຢູ່ໃນອາຊີ. ຊາດລາວຜູກພັນໄມຕີ ຮ່ວມສາມັກຄີຮັກຮ່ວມກັນ ຮັກຊາດ ຮັກປະເທດເຮົາ ຮັກເຈົ້າປົກເກດເກສາ ຜູ້ມັກຮ່ວມສາສະໜາ ແຕ່ບູຮານມາຮັກສາດິນແດນ ບໍ່ໃຫ້ສັດໃດມາລວນ ຫາວີລົບກວນຍາດແຍ່ງຊິງເອົາ ໃຜຄືນເຂົ້າມາຮູ້ວຸ່ນວາຍ ສູ້ຈົນຕົວຕາຍຕ້ານທານສັດຕູ ຊ່ວຍເຊີດຊູເລືອດເນື້ອເຊື້ອເຜົ່າ ຟື້ນຟູກູ້ເອົາບັນເທົາທຸກກັນ. ຂອບໃຈພີ່ນ້ອງເນາະ. ສະບາຍດີນ້ອຍ ສະບາຍດີສອນ ສະບາຍດີນິຊາຕາ ສະບາຍດີທຸກໆທ່ານເດີພີ່ນ້ອງ. ຄຸນລຸງຢາກຖາມອະໄລຄຸນລຸງໜ່ອຍຄະ? ສົມມຸດວ່າປະເທດໜຶ່ງ ຖ້າຈະແຍກຕົວເປັນປະເທດ ສະຫະປະຊາຊາດ ເຂົາຕ້ອງຍອມຮັບດ້ວຍເຫຼືອຄະ? ຍອມຄັບ ຍອມໄດ້ຄັບ. ໄມ່ໃຊ່ວ່າໄມ່ໄດ້ນະ. ແລ້ວເຮົາໄປດູຢູໂກສລາເວຍຊິ ຢູໂກສລາເວຍ ຣັດເຊຍ ຍອມຮັບຄັບ ເພາະເຂົາກໍຮູ້ວ່າປະເທດເຫຼົ່ານັ້ນທີ່ແຕກອອກໄປນັ້ນ ມັນບໍ່ແມ່ນຊາດດຽວກັນ. ເຈົ້າບັງຄັບໃຫ້ມັນເປັນຊາດດຽວກັນຫັ້ນນະ, ເຈົ້າເອົາລັດເອົາປຽບເຂົາຫັ້ນນະ, ເຈົ້າກົດຂີ່ຂົ່ມເຫງເຂົານະ, ເຂົາແຍກໄດ້. ແມ່ນແຍກໄດ້. ເຂດພື້ນທີ່ດິນແດນບໍ່ມີຫຍັງຕາຍໂຕ, ບໍ່ໄດ້ຕາຍໂຕ. ມັນອາດຈະຫຍັບໄປຫຍັບມາ. ປະເທດໄທ ປະເທດລາວ ເຂດແດນບໍ່ເຄີຍຕາຍໂຕ. ແຕ່ລະຍຸກແຕ່ລະສະໄໝຫຍັບໄປຍ້າຍໄປເລື້ອຍໆ. ໄທຄືກັນ ລາວຄືກັນ ຖືກຍຶດ ຖືກຍາດ ຖືກເອົາ ຖືກຖູໄຖໄປ. ຈີນຄືກັນ ຈີນກໍຂະຫຍາຍແຜນທີ່ໄປເລື້ອຍໆ ຂະຫຍາຍໄປເລື້ອຍໆ ມີໂອກາດກໍຍຶດເອົາ ຍຶດສຸດທ້າຍກໍແມ່ນຍຶດທິເບດຫັ້ນເດ ເຫັນບໍ່? ໄປຍຶດເອົາຂອງເຂົາ. ສຸດທ້າຍໂລກສະຫະປະຊາຊາດຊິມີຫຍັງ? ສະຫະປະຊາຊາດກໍແມ່ນຫຸ້ນເຊີດຂອງອັນປະເທດທີ່ມີອຳນາດໃນຫັ້ນແຫຼະ. ອາດຈະເປັນອາເມລິກາ ອາດຈະເປັນຈີນ ອາດຈະເປັນຣັດເຊຍຢູ່ຫັ້ນແຫຼະ. ພວກມີອຳນາດນີ້ເປັນ ມີປາກມີສຽງຢູ່ໃນນັ້ນ. ພວກຕົວນ້ອຍຕົວເລັກຄືພວກເຮົານີ້ບໍ່ມີສຽງຢູ່ໃນນັ້ນ. ເຫັນບໍ່? ເຖິງລັດຖະບານປະເທດທີ່ມີອຳນາດນັ້ນນະ ເຫັນເຕັມຕາ ເຂົາກໍບໍ່ສົນໃຈ, ເຂົາບໍ່ໃຫ້ຄວາມສຳຄັນ. ບໍ່ຄືຝ່າຍຕາເວັນຕົກເດ້, ຕາເວັນຕົກນີ້ເຂົາເປັນຫ່ວງເດ້. ເຮັດຕົວຢ່າງບໍ່ ປະເທດຢູເຄຣນຖືກລຸກລານ, ຢູໂຣບທັງໝົດເຂົາລວມຕົວກັນຕໍ່ວ່າຕໍ່ຂານ, ລົງໂທດ, ເອົາມາດຕະການຄວ່ຳບາດນັ້ນນີ້, ລົງໂທດຈີນ, ລົງໂທດຣັດເຊຍ, ລົງໂທດປະເທດທີ່ສະໜັບສະໜູນສົງຄາມ. ໃນຕອນນີ້ລົງໂທດປະເທດລາວ, ຢູໂຣບເອົາມະຕິເອກະສັນຖ້ວມທົ້ນລົງໂທດປະເທດລາວ, ເພາະປະເທດລາວເປັນປະເທດຟອກເງິນໃຫ້ຣັດເຊຍ. ຕາຍຄັກໆ, ຊື້ນ້ຳມັນຈາກຣັດເຊຍ ແລະ ຟອກເງິນໃຫ້ຣັດເຊຍ. ມຶງຕາຍບັກລາວແດງ, ມຶງເສັດ. ເຫັນບໍ່? ນານໄປນານໄປ ໂລກກໍຕາສະຫວ່າງຂຶ້ນ. ມັນຄິດວ່າມັນເກັ່ງ, ມັນມາລໍ້ໃຫ້ລາວນີ້ເປັນເຄື່ອງມືຮັບໃຊ້ມັນ. ຍົກຍໍປໍປັ້ນໜູນໄວ້, ໜູນຜະເດັດການໄວ້. ປະເທດໃດໜູນຜະເດັດການໃຫ້ມັນຕາຍດັບ ຕາຍຫ່າ ຕາຍໂຫງ ຕາຍວາຍ. ປະເທດໃດໜູນຜະເດັດການໃຫ້ມັນຕາຍດັບ ຕາຍວາຍ ຕາຍໂຫງ ຕາຍຫ່າ ພີ່ນ້ອງ. ບໍ່ສົນໃຈມັນ, ມັນຊິແມ່ນໃຜກໍແລ້ວແຕ່. ບັກໃດໄປຫ່ວງໃຍຜະເດັດການ, ໜູນຜະເດັດການ, ຕາຍດັບຕາຍວາຍ. ດັ່ງຣັດເຊຍຕາຍແນ່ໆ ພີ່ນ້ອງ. ແລ້ວສົມມຸດວ່າເຮົາແຍກແລ້ວ ຍົກຕົວຢ່າງກະຫຼ່ຽງ ປະເທດພະມ້າ ຖ້າສະຫະປະຊາຊາດໄມ່ຍອມຮັບຢ່າງນີ້ ເຮົາກໍມີສິດເປັນແຄ່ລັດປົກຄອງຕົວເອງເຫຼີ? ມັນເປັນຫຼາຍຂັ້ນຕອນນະ ປະ ມັນເປັນ step by step. ເບື້ອງຕົ້ນກໍຄຸ້ມຄອງຕົວເອງໃຫ້ມັນປອດໄພ ໃຫ້ມັນມີສິດທິມະນຸດ ໃຫ້ມັນມີການເລືອກຕັ້ງ. ຖ້າມັນປົກຄອງດີແລ້ວ ກໍດັ່ງຢູໂກສລາເວຍ ປະເທດມົງເຕເນໂກຣນ້ອຍໆ ກໍຍັງເປັນລັດຖະບານໄດ້ ກໍຍັງແຍກໄດ້ ມົງເຕເນໂກຣ ມາເຊໂດເນຍ ບອສເນຍ ເຫັນບໍ່? ແລະ ເຊີເບຍ ແຍກອອກຈາກຢູໂກສລາເວຍ ມາເປັນເຊີເບຍ ມາເປັນບອສເນຍ ມາເປັນໂຄຣອາເຊຍ ຈັກປະເທດໃນຫັ້ນນະ ແຕ່ເຂົາຕ້ອງປົກຄອງຕາມລະບອບປະຊາທິປະໄຕຈັ່ງໄດ້ເດ້. ຄັນແຍກໄປແລ້ວໄປເປັນຜະເດັດການ ໄປເປັນຄອມມູນິດ ໄປເປັນດິກເຕເຕີ ບໍ່ໄດ້. ແຍກແລ້ວຕ້ອງເປັນປະຊາທິປະໄຕ ດັ່ງຢູເຄຣນນີ້ ແຍກອອກຈາກຣັດເຊຍແລ້ວ ຕ້ອງພະຍາຍາມປ່ຽນແປງການຄໍຣັບຊັນ ການເມືອງຕ້ອງມີການເລືອກຕັ້ງ ຕ້ອງມີຄວາມຍຸຕິທຳ. ແຕ່ວ່າຢູທູບເບີຝັ່ງໄທໄປປັ່ນຂ່າວໜູວ່າເຮົາໄມ່ຄວນໄປແຊກແຊງ ເພາະວ່າເຮົາໄມ່ໃຊ່ມະຫາອຳນາດ. ຄວາມຄິດສ່ວນຕົວໜູຄ່ະ ໄມ່ເປັນໄລ ໄມ່ແຊກແຊງນະ. ມະນຸດກັບມະນຸດຈະຊ່ວຍກັນໄດ້ ດັ່ງເຂົາຕ້ອງການມືຈາກເຮົາ ເຮົາກໍໄປໃຫ້ເຂົາໄດ້ ສະໜັບສະໜູນເຂົາໄດ້ ໄມ່ໄດ້ຜິດນະ ມະນຸດ. ລັດຖະບານພະມ້າເປັນລັດຖະບານຜະເດັດການ ຄົນໄທສະໜັບສະໜູນໄດ້. ສະນັ້ນຫວຽດນາມມາສະໜັບສະໜູນໃຫ້ລາວແດງຢູ່ໃນອຳນາດ 50 ປີ ເຂົາຜິດຫຼືເຂົາຖືກ? ເຂົາປະກອບອາວຸດໃຫ້ລາວແດງມາເຂັ່ນຂ້າຄົນລາວ ເຮົາຄືໄມ່ໄດ້ພູດອະໄລລະ? ນີ້ ໂອ້ ກະຊິຄ້າຍໆນັ້ນຕິບໍ? ລຸງບໍ່ຄ່ອຍເຊື່ອປານໃດດອກເນາະ ອັນປະຢູນ ບໍ່ຄ່ອຍເຊື່ອປານໃດເລື່ອງການເລືອກຕັ້ງ ແມ່ນຫຍັງກໍຕາມ ລຸງບໍ່ເຄີຍໝັ້ນໃຈນຳປານໃດດອກ. ແມ້ແຕ່ການຕັດສິນການເມືອງ ລຸງກໍບໍ່ໝັ້ນໃຈເນາະ ບໍ່ເຫັນດີດ້ວຍ ແຕ່ລຸງບໍ່ເວົ້າຊື່ໆເນາະ. ການເມືອງໄທລຸງຈະບໍ່ຫຍຸ້ງປານໃດແຫຼະ ເວົ້າຢູ່ວານນີ້ກໍໄດ້ ແຕ່ມື້ນີ້ບໍ່ຫຍຸ້ງແລ້ວ ເຊົາແລ້ວ ເພາະວ່າເວົ້າໄປເທົ່າໃດມັນຍິ່ງເບື່ອເນາະ ຍິ່ງເບື່ອ ຍິ່ງເຫັນຕາໜ່າຍເນາະ. ບໍ່ເວົ້າດີກວ່າ. ດັ່ງນັ້ນພີ່ນ້ອງ ເລື່ອງທີ່ວ່າເຮົາໄປແຊກແຊງວ່ານັ້ນນີ້ ບໍ່ແມ່ນເດ້. ເຂົາກໍເປັນມະນຸດຄືເຮົາ ເຂົາກໍເປັນຄົນ ເຂົາກໍຕ້ອງການເສລີພາບເໝືອນດັ່ງກັບເຮົາ. ສະບາຍດີນ້ອງລັດດາວັນ. ດັ່ງນັ້ນ ຢ່າໄປວ່າແຊກແຊງ ບໍ່ແມ່ນ. ມະນຸດຊ່ອຍມະນຸດ ເວົ້າຊ່ອຍມະນຸດ. ຖ້າເວົ້າຖືກນະ ເວົ້າແນວມັນຖືກນະ ບໍ່ແມ່ນແຊກແຊງໃດ໋. ຈະຊິໄປຕັດມືຕັດຕີນໄວ້ບໍ່ໄດ້ເດ້ ອັນຟ້າ ຕ້ອງເຂົ້າໃຈເດ້. ຖ້າເຈົ້າຊ່ອຍມະນຸດນັ້ນ ສາສະໜາພຸດ ສົມມຸດຈັ່ງຊີ້ນະ ບໍ່ແມ່ນເຮົາເປັນສາສະໜາພຸດ ຫຼື ສາສະໜາຫຍັງກໍຕາມ ເປັນຄົນທຳມະດາກໍຢ່າ ຖ້າລາວເຮັດຄວາມດີນັ້ນນະ ໄມ່ຕ້ອງຫ່ວງ ມັນໄມ່ມີພົມແດນ ເລື່ອງມະນຸດສະທຳ ເລື່ອງຄວາມດີ. ຄັນຊັ້ນນັ້ນ ປະເທດການາດາໄປຊ່ວຍຄົນລາວໜີມາຢູ່ປະເທດເຂົານີ້ ບໍ່ແມ່ນແຊກແຊງບໍ? ປະເທດອາເມລິກາໄປຊ່ວຍຄົນລາວໜີມາອາເມລິກາ ບໍ່ແມ່ນແຊກແຊງບໍ? ນີ້ແຫຼະ ຢາກໃຫ້ພວກທ່ານເຂົ້າໃຈ. ຖ້າຢາກໃຫ້ເປັນປະຊາທິປະໄຕ ຢາກໃຫ້ມີຄວາມປອດໄພ ໄມ່ໜ້າສົງສານເດັກເຫຼີ ທີ່ເຂົາຢູ່ໃນສົງຄາມມາ 60-70 ປີມາແລ້ວ. ປະເທດພະມ້າໄລ່ຂ້າ ໄລ່ແກງ ໄລ່ຕ້ອນ ຈູດບ້ານເຜົາເຮືອນເຂົາ ເຮົາໄມ່ສົງສານເຫຼີ? ນີ້ ພະຕ້ອງຄິດຢ່າງນີ້ ໄມ່ໃຊ່ການແຊກແຊງນະຄັບ. ແຕ່ຢ່າໄປເອົາປຽບເຂົາ ເຂົາຮຽກວ່າຢ່າໄປຫາຜົນປະໂຫຍດຈາກເຂົາ. ແຄ່ເຮົາເປັນຜູ້ໃຫ້ ເຮົາເປັນຜູ້ຊ່ວຍ ເຮົາເປັນຜູ້ອຳນວຍຄວາມສະດວກ ເຮົາໄດ້ບຸນຄັບ ເຮົາໄດ້ກຸສົນຄັບ ນະ. ດັ່ງລຸງເວົ້າກັບລາວນັ້ນແຫຼະ ພີ່ນ້ອງຄົນໄທສາສະໜາດຽວກັນແທ້ໆ. ແມ່ນແລ້ວ ຂ ຄັນນີ້ຄືຈີນຄືຣັດເຊຍໄປແຊກແຊງໝູ່ນຳ ໄປຂົ່ມຫວງເຂົາໄວ້ໄດ໋ ໄປເຂົາເປັນຜະເດັດການໄດ໋ ໄປສືບ ໃຫ້ເຂົາສືບຕໍ່ເປັນຜະເດັດການໄດ໋ ແລ້ວກໍໄປເອົາປຽບເຂົາໄດ໋ ອັນນັ້ນບໍ່ແມ່ນ ອັນນັ້ນແຊກແຊງແນວບໍ່ດີ ອັນນັ້ນ. ພີ່ນ້ອງຕ້ອງຮູ້ຈັກແຍກໃຫ້ມັນຖືກ. ຄືດັ່ງຄົນຕົກນ້ຳນີ້ ເຮົາໄປຢຽບຫົວເຂົາລົງນີ້ນະ ລາວກໍບາບໃຊ່ໄໝ? ແຕ່ຖ້າເຮົາໄປຍື່ນມືໃຫ້ເຂົາ ດຶງເຂົາຂຶ້ນມາ ໃຫ້ເຂົາວິດຈາກຄວາມຕາຍ ໃຫ້ເຂົາລອດຈາກຄວາມຕາຍ ອັນນັ້ນບາບໄໝ? ໄດ້ບຸນຄັບ ເປັນຄວາມດີຄັບ ເຫັນບໍ່ລະ? ດັ່ງນັ້ນລູກຫຼານຕ້ອງເຂົ້າໃຈ. ດັ່ງນັ້ນລຸງຈຶ່ງເວົ້າວ່າ ຄົນໄທກັບຄົນລາວເປັນສາສະໜາດຽວກັນ ເຫັນບໍ່ລະ? ແມ່ນສາສະໜາດຽວກັນ. ແລ້ວຊ່ອຍກັນໄດ້ບໍ່? ໄດ້. ເຫັນບໍ່ ພວກອິດສະລາມເຂົາຊ່ອຍກັນ ເຂົາເວົ້າຊ່ອຍກັນ ບໍ່ແມ່ນແຕ່ເວົ້າແລ້ວ ເຂົາໄປຕີຊ່ອຍພຸ້ນແຫຼ້ວ ອິດສະລາມນະ. ມີແຕ່ສາສະໜາພຸດເຮົານີ້ແຫຼະ ໂຕໃຜໂຕມັນ ເຫັນຕາຍຢູ່ກໍມືນຕາໂຕໂລເບິ່ງ. ຮະ ປານນັ້ນ ແຕ່ວ່າເຮົານີ້ ສາສະໜາເຮົານີ້ດີເລີດ. ບໍ່ໄດ້ດີໝົດໃດ໋ ມີແຕ່ວ່າທານ ທານ ທານ ໂຕເອງນັ່ງກິນ ແນວນັ້ນກໍມີ ໃຫ້ແຕ່ທານ ທານແລ້ວນັ່ງສະເຫວີຍສຸກ ບໍ່ເຮັດຫຍັງໃຫ້ໃຜ ບໍ່ຕອບສະໜອງຫຍັງ ອັນນັ້ນກໍບໍ່ດີ. ດັ່ງນັ້ນຕ້ອງເຂົ້າໃຈວ່າ ເຮົາເປັນສາສະໜານີ້ ເຮົາຕ້ອງໃຈກວ້າງເດ້ ເຮົາຕ້ອງເຫັນຄວາມຜິດຄວາມຖືກເດ້ ເຮົາຕ້ອງໂຜດຄົນເດ້ ເຫັນບໍ່ລະ? ຕ້ອງຊ່ວຍຄົນເດ້ ຊ່ອຍຄົນໄດ້ດີເດ້ເນາະ. ອັນນີ້ລູກຫຼານພໍຊິເຂົ້າໃຈແລ້ວ ລຸງເວົ້ານີ້ ໃຫ້ຈຳແນກໃຫ້ມັນໄດ້ເດີ ຄວາມດີກັບຄວາມຊົ່ວນັ້ນ ຄວາມຜິດກັບຄວາມຖືກນະ ໃຫ້ເບິ່ງເອົາ. ມີບາງຄົນນີ້ ໂອ້ຍ ບໍ່ແຊກແຊງການເມືອງ ແຕ່ວ່າທາງມືນີ້ລ່ວງຕັບ ມັນໜ້າອາຍແບບນັ້ນນະ ໜ້າອາຍທີ່ສຸດ. ບອກວ່າເຮົາໄມ່ໄປແຊກແຊງນະ ກິດຈະການພາຍໃນ ແຕ່ມືລ່ວງຕັບ. ບອກວ່າເຮົານີ້ເປັນຄົນດີນະ ແຕ່ຫຼອຍຫຼອນກົ້ນເມຍເຂົາຢູ່. ອັນທີ່ເປັນແບບນັ້ນຫັ້ນລະ ມັນບໍ່ໜີຈາກຫັ້ນດອກເນາະ. ເອົາລະພີ່ນ້ອງ ມື້ນີ້ໄດ້ຂ່າວວ່າ ຢູໂຣບລົງດາບ ສປປ ລາວ. ສະບາຍດີອາມິໂກ ລົງດາບ ສປປ ລາວ ແນວໃດ? ສປປ ລາວ ນີ້ຟອກເງິນໃຫ້ຣັດເຊຍ ບັກທອງລຸນ ບັກສອນໄຊ ແລະພວກ ຊິພວກໃໝ່ພວກເກົ່າມັນຊິຂຶ້ນມານີ້ກໍຕາມ ມັນເຈີດາບ ດາບໜັກແຫຼະພີ່ນ້ອງ. ສະບາຍດີສຳລານ ເຈີດາບຟັນລົງໄປ. ແລ້ວຄິວບາກັບລາວນີ້ນະ ເປັນປະເທດທີ່ເຂົາເພັ່ງເລັງທີ່ສຸດດຽວນີ້ນະ. ອາເມລິກາເພັ່ງເລັງໃສ? ນອກຈາກອີຣານແລ້ວ ປະເທດລາວ. ເຫັນບໍ່? ບັກໂຕເລີມກັບຄະນະມັນແລ່ນມາລາວ ມັນດີ້ນຕາຍພີ່ນ້ອງ. ບັກໂຕເລີມດີ້ນຕາຍ. ໂອ້ຍ ສັດຕູແມ່ ຍົນຕົກຕາຍທຳແມ່ ບັກໂຕເລີມມັນນະ ຕາຍເບິດພວກມັນນະນະ. ນຳບັກທອງລຸນນັ້ນ ມັນທຽວໄປຫວຽດນາມ ຍົນມັນຕົກຕາຍເບິດ. ໜູລະເໜື່ອຍໃຈ ເດັກເລັກໆ ທີ່ໄມ່ຕ້ອງວິ່ງໜີລູກລະເບີດ. ໃຊ່ ນີ້ ເຂົາໄມ່ມີບ້ານຢູ່ປະຈຳ ໜີຕາຍຢູ່ຕະຫຼອດ 70 ປີ. ດູຊິ ຈະໄດ້ຮຽນ ຈະໄດ້ນອນ ຈະໄດ້ກິນ ຈະນອນອີ່ມໄໝ? ແລ້ວເຮົາເປັນຄົນໄທ ເຮົາຕ້ອງອ່ານເບິ່ງດູຊິ. ເຫັນບໍ່ລະ? ແຕ່ວ່າເຮົາເຫັນລັດຖະບານໄປຮັບຕ້ອນ ມີໜອງລາຍມານັ່ງໃນລັດຖະບານນັ້ນ ໂອ້ຍ ຕາກະຊິແຕກ ລຸງນີ້ນະ ເວົ້າແທ້ນະ ເປັນຕາໜ່າຍໂລດ. ແຕ່ບັກມີໜອງລາຍມັນເຮັດປະຕິວັດແລ້ວມັນໄດ້ຫຍັງລະ?